केबे बदलिबा भाग्य भवा कुडिया घरे बिति जिबा के सारा जीवन काई गला सरकार कर पक्का घर योजना कांथी फाटी किना आ कलानो चालनी छोट छोट कोना दिन समयने सूरज किरण देखा गला बिलके रात समयने घर भितरु जन देखा जाउछे अवस्था एंता जे केते बेले घर कांथी भुसड़ी पड़बा कहि नै हुए एंता डरी डरी जीवन बितौछन इ असहाय परिवार इ हेउछन कमना ब्लॉक तरबड़ गाँ बंगलापड़ार अंलावती माझी स्वामी दादन खटबा लगे कर्णाटक जाऊथिबार बेलके दुर्घटना थी निजर जीवन हारले तार परे से निजर बड़ भाई घरे आश्रा नेइछन घर पूरा भांगी जाइथिबा बेलके चार परिवार एबे बहुत खराब अवस्था ने रहउछन आवास तालिका ने ना आसीथिले भी एबे तो घर खंडे पाई नि पाले अंलावती आगा मोर स्वामी थिला बेले ना दुखभूति करके ना भल किना चलुथिनु इछन से माने खराब ही गले देश जीथिनु आरो से बेलनु छन घर द्वार निना मोर भांगी जौसे ना मोर तो छन रहबा लागि छन जगह नि सब लोग मिलला मखे नि मिलबा ए ते मोर बड़ घरे ना जगह टिके दिछन से गुटे क्वार्टर ती अछे से घर भी इटा भांगी जौसे ना तीनटा परिवार के छन दुखभूति करि कर चलु छन आगा छन घर गुटे सरकार देबे बेले आगा चली पारबे नि हेले केनता करबिया रहबी मोर बापा मुही आर मोर मा करके नि देश जेथे नुआर खराब हे गला करके ने पछे मोक आर पट पढे नि पारले ना एतर काजे इतके गुलगुला होछु आरो कने ଘର ଗୋଟେ ବି ନେଇ ପାରବାର ସରକାର ମୋର ବଡ଼ମା ଘରେ ରହୁଛୁ ଏବେ ଦେଇଛନ୍ ଯେ ସରକାର ଆମକେ ଘର ଗୋଟେ ଦେଲେ ଆମେ ବନେକର ରହିପାରୁଛନ୍ ସେନ୍ତା କଲୋନୀ ପଡ଼ାର କେମନ୍ତୀ ସାହାନୀଙ୍କର ବି ସମାନ ଅବସ୍ଥା ସ୍ୱାମୀ ଅଭିମନ୍ୟୁ ମରବାର ପରେ ତିନ ପୁଅ ଝି ଆର ପାରାଲିସିସ୍ ଶ୍ୱଶୁରଙ୍କର ସବୁ ଦାୟିତ୍ୱ ତାଙ୍କର ମୁଣ୍ଡ ଉପରେ ଏନ୍ତାକି ଦୁଇ ସମୟ ଖାଇବା ଯୋଗାଡ଼ କରବାରଟା ବି ବହୁତ କଷ୍ଟ ଏନ୍ତା ଅବସ୍ଥାନେ ଘର ବନାବା ଲାଗି ପଇସା କେନୁ ଆଣବେ ମଜବୁର ନେଇକିନା ଘରେ ଅସହାୟ ଅବସ୍ଥାନେ ପଡ଼ି ରହିଛନ୍ ଇ ବାବଦନେ ପଚରାବାନୁ ଯେନ୍ ହିତାଧିକାରୀମାନେ ଘର ପାଇବା ଲାଗି ଯୋଗ୍ୟ ସେମାନଙ୍କେ ଜଲ୍ଦି ଘର ଯୋଗାଇ ଦିଆଯିବା ପ୍ରତିଶ୍ରୁତି ଦେଇଛନ୍ ନୂଆପଡ଼ା ପିଡିଡିଆ ଡିଏ ନବୀନ ପଟେଲ ମୋର ଘର ନି ଦୁଆ ନି ମୋର ସ୍ୱାମୀ ଖରାପ ହେଇଗଲେ ପିଲା ଛୁଆ ତିନିଟା ଅଛ ମୋର ଶ୍ୱଶୁର ଗୋଟିଏ ମୁଁ ଗୋଟେ ବିଧବା ଲୋକ କେନ୍ତା କରି ଘର ଚଲାବି ଘରକେ ଦେଖିବି କି ପିଲା ଛୁଆକେ ଦେଖିବି ଖୁବ ଅସୁବିଧାରେ ଆମେ ଚଲୁଛୁ ସେଥିରେ କ୍ଷେତ ଖଲା କିଛି ନି ଜମି ବାଡ଼ି ଚୁଲ ବି 20 କିଲୋ ମିଳୁଛେ ଭାରି ଗୋଲ ଗୋଲ ହେଇକରି ଚାଲୁଛନ୍ତି ଦୁଃଖଭୂତି କରିକି ଚାଲୁଛନ୍ତି ସରକାର କିଛି କିଛି ସହଯୋଗ କର ଆମର ଗତବର୍ଷ ଆମର ଯେତିକି ଟାର୍ଗେଟ ଥିଲା ତା ବାଦ ଯେତିକି ରହିଯାଇଥିଲେ ପ୍ରାୟ ସମସ୍ତଙ୍କର ଯେଉଁ ଏଲିଜିବୁଲ ଯେହେତୁ ଯେଉଁମାନେ ଅଛନ୍ତି ସମସ୍ତଙ୍କର ତାଲିକା ହୋଇଯାଇଛି ଏବଂ ସେଇ ତାଲିକା ହିସାବରେ ସରକାରଠାରୁ ଏଇଟା ଆଲଟମେଣ୍ଟ ଆସିଯିବାର ବ୍ୟବସ୍ଥା ଅଛି ଆମକୁ ନନ୍ ଅଫିସିଆଲି କୁହାହେଇଛି ଆସିଯିବ କହିକି କାଇଁ ଗଲା ସରକାରଙ୍କର 2019 ତକ ସବକୁ ମୁଡ ଉପରେ ପକ୍କା ଘର ଯୋଗାଇ ଦେବାର ପ୍ରତିଶ୍ରୁତି 29 ଲକ୍ଷ ପକ୍କା ଘର କିଏ ପାଇଲା ଘର ଲାଗି ଯୋଗ୍ୟ ହିତାଧିକାରୀ ବାଛବାର ନିୟମ କାଣା ଦଳୀୟ ଆଧାରରେ ଦିଆଯାଉଛେ କି ଘର ସରକାରଙ୍କର ବନ୍ୟା ବାତ୍ୟା କେ ନାହିଁ ନ ଡର ମୁଡ ଉପରେ ପକ୍କା ଘର ସ୍ଲୋଗାନ ଖାଲି ଲୋକମାନଙ୍କୁ ଭକୁଆ ବନାବାର ଲାଗି କେ ଇ ସବୁ ଏବେ ପ୍ରଶ୍ନ ଉଠୁଛେ ନୂଆପଡ଼ା ଜିଲ୍ଲାନୁ ଯୁଧିଷ୍ଠିର ପଟେଲଙ୍କ ରିପୋର୍ଟ ଅର୍ଗସ ନ୍ୟୁଜ୍